བཟང་པོ་ལགས། ནཱ་བུ་ཡོངས་ག་ར་ཨོམ་ཉལ་ཏེ་བཞུགས་འོང་ལགས། ཨོམ་ཉལཝ་འདི་སངས་ནི་གི་དོན་ལུ་ང་བཅས་གཉིས་ཀྱིས་ནཱ་ལས་མར་སྲུང་ཅིག་བཏང་ནི། སྲུང་འདི་གི་མིང་འདི་སྐོར་ར། ཧེ་མ་མཐུ་ཆེན་ཆོས་ཀྱི་རྒྱལཔོ་ཞབས་དྲུང་ངག་དབང་རྣམ་རྒྱལ་མཆོག་སྤུངས་ཐང་བདེ་ཆེན་གླིང་ཕོ་བྲང་ནང་ལུ་ཆབ་སྲིད་དར་ཞིང་རྒྱས་ཏེ་བཞུགས་པའི་གི་སྐབས་དད་པ་ཡོད་མི་སྦྱིན་བདག་ཚུ་གིས་ཕུད་ཆ་རྟ་ནོར་གསེར་དངུལ་ཟངས་ལྕགས་ཚུ་ཉིནམ་གཅིག་ར་མ་ཆད་པར་ཕུལ་མི་ཐོན་དོ་ཡོདཔ་ཨིན་པས། ཚར་གཅིག་འབདཝ་ད་མར་སྒོ་ར་ཁར་སྡོད་མི་གོ་རབ་འདི་གི་མནོ་བསམ་ལུ་བླམ་འདི་བཞུགས་ས་གཅིག་གུ་འབད་རུང་བཞུགས་བཞུགས་ས་ར་ཕུད་ཆ་ཕུལ་མི་ཡང་ལེ་ཤ་ཐོན་ནི་འདུག། ང་ཉིནམ་ད་རིས་ནངས་པ་མེད་པར་སྒོ་ཁར་སྡོད་དེ་ལོ་མ་ཧེ་ཙམ་ཅིག་ཡར་སོང་རུང་ང་ལུ་ཐོབ་ལམ་ཕོག་འདི་ལས་ལྷགཔ་ཅིག་ག་ནི་ཡང་མིན་འདུག། ད་སྡོད་པའི་འདི་ཁྱེད་ཀྱི་རྩ་ལས་ར་མི་བཏུབ་པས་ཟེར་ཉིནམ་གཅིག་གི་ཚེ་བླ་མའི་གི་སྐུ་མདུན་ལུ་བཅར་ཏེ་བླམ་རིན་པོ་ཆེ་ང་མར་སྒོ་ཁར་སྡོད་དེ་ལོ་མ་ཧེ་ཙམ་ཅིག་ཡར་སོང་རུང་ང་ལུ་ཐོབ་ལམ་བཞག་ས་ལས་གནང་མི་ཕོག་གཅིག་ལས་ལྷགཔ་ཅིག་ག་ནི་ཡང་ཐོབ་ནི་མིན་འདུག། ད་ང་གིས་ཐོབ་ལམ་ད་རིས་བ་དྲགཔ་ཅིག་ཐོབ་ནི་གི་དོན་ལུ་ག་ཅི་འབད་བ་ཅིན་དྲག་ག་ཟེར་བླམ་རིན་པོ་ཆེ་གིས་ཐུགས་བརྟག་ཅིག་གཟིགས་གནང་ཟེར་ཞུ་ཞུཝ་མས། དེ་སྒང་བླམ་གིས་དོན་དག་དེ་ཅིག་ལས་བརྒལ་མེན་ཐུགས་བརྟག་ཡང་གཟིགས་དགོཔ་མིན་འདུག། ནངས་པ་ཉིནམ་གཅིག་ང་ལུ་ཕུད་ཆ་རྟ་ནོར་གསེར་དངུལ་ག་ཅི་ར་ཕུལ་མི་ཐོན་རུང་དེ་ཚུ་ག་ར་ཁྱོད་ར་འབད་ཅིག་ཟེར་གསུངས་མས། དེ་ལས་གོ་རབ་འདི་གནམ་མེད་ས་མེད་སེམས་དགའ་སྟེ་དེ་གི་ནངས་པ་དྲོ་པ་ཧ་སག་ར་མར་སྒོ་ཁར་ཐོན་ཏེ་ཕུད་ཆ་ཕུལ་མི་ག་དེམ་ཅིག་ཐོན་ག་ཟེར་སྒུག་སྟེ་ར་སྡོད་ནུག། དེ་འབདཝ་ད་ཉིནམ་དེ་གི་ཚེ་ཕུད་ཆ་ཕུལ་མི་འདི་ཕར་བཞག་ཐ་ན་ཆུམ་བང་ཅུང་གང་ཕུལ་མི་ཅིག་ར་མ་ཐོན་པས། ཨིན་རུང་གནམ་སྲོ་ཁམ་ཅིག་ཁར་ཨཔ་རྒན་རྒས་ཅིག་ཀོ་ཁུར་ཆ་ཅིག་འབག་སྟེ་བླམ་ལུ་ཕུད་ཆ་ཕུལ་བར་བཅར་ནུག། དེ་ཚུ་ག་ར་གོ་རབ་འདི་གིས་ལེན་བཞག་ནུག། དེ་གི་ནངས་པ་དྲོ་པ་གསོལ་ཇ་འདི་གྲོལ་ཞིནམ་ལས་བླམ་གིས་གོ་རབ་ལུ་ཝའི་གོ་རབ་ཁ་ཙ་ཁྱོད་ཀྱིས་ག་ཅི་ར་ཐོབ་ཅི་ཟེར་གསུངམ་ད་གོ་རབ་ཀྱིས་དེ་གི་ལན་ལུ་ཀོ་ཁུར་ཆ་ཅིག་ལས་བརྒལ་གཞན་ག་ཅི་ཡང་མ་ཐོབ་ཟེར་ཞུ་ནུག། བླམ་གིས་ཡ་བླ་མ་ད་འདི་ག་ཅི་གི་སྐྱོན་ཨིན་ན་ཟེར་མངོན་ཤེས་གཟིགས་སྦེ་དེ་སྦེ་གསུངས་ནུག། ཧེ་མ་གཡུས་ཚན་ཅིག་ནང་ལུ་ཧམ་སེམས་མི་ཅིག་སྡོད་ནུག། ཧམ་སེམས་མི་ཁོ་ར་ཡར་དཀོན་མཆོག་ལུ་མཆོད་པ་དང་མར་ངན་སློང་ལུ་སྦྱིན་པ་ཚུ་ག་ནི་ཡང་མ་བཏང་པར་ཧམ་སེམས་མི་གི་ལཱ་འདི་ལུ་གནམ་མེད་ས་མེད་ཤུགས་བཏོན་ཏེ་སྡོད་སྡོདཔ་ཨིན་མས། ནམ་ཅིག་འབདཝ་ད་གནམ་སྲོ་ཁམ་ཅིག་ལུ་ཅ་ལ་ཚུ་ག་ར་བསྡམས་ཚར་སྦེ་ཁྱིམ་ནང་འགྱོ་ནི་འབད་བའི་སྒང་ཀོཝ་དྲ་དུམ་ཅིག་ཕྱི་ཁར་ལུས་སོང་མི་འདི་ནང་ན་སོང་ནི་ནམ་འཚོལ་སྡོདཔ་ད་དེ་ཁར་ལུ་རོ་ཁྱི་སྤྱང་ཀི་ཅིག་འོངམ་ཁ་ཐུག་རྐྱབ་སྟེ་རོ་ཁྱི་འདི་ལུ་ཡ་ཁྱོད་ག་འགྱོ་ཤིག་ཟེར་བྱིན་དཔ་མས། དེ་སྒང་གི་རོ་ཁྱི་འདི་ད་རིས་ཁྱོད་ལུ་ཀོཝ་འབག་བྱིན་མི་དང་དེ་སྒང་གི་ཧམ་སེམས་མི་འདི་ཁྱོད་ར་ཨིན་མས། ཁྱོད་ཀྱིས་འདོད་ཡོན་ལོངས་སྤྱོད་ཚུ་ཐོབ་དགོ་པ་ཅིན་ཚོགས་བསགས་སྒྲིབ་སྦྱང་ཚུ་སྦོམ་སྦེ་འབད་དགོཔ་འདུག། དེ་མེན་པ་ཅིན་རྒྱུ་ནོར་ལོངས་སྤྱོད་ཚུ་ཐོབ་ནི་གི་ཐབས་གཞན་རྩ་ལས་མིན་འདུག། སྲུང་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ནཱ་བུ་ཡོངས་ཐུགས་སྤྲོ་བ་བྱུང་བྱུངམ་མནོ་བའི་རེ་བ་ཡོད།